ช่างมันเถอะနေပါစေช่างมันเถอะနေပါစေช่างมันเถอะနေပါစေแล้วแต่คุณนิ่งตะบอไปคุณဆိုတာတော့ယဉ်ကျေးတဲ့အတုံးလုံးဖြစ်တယ်ပေါ့နော်ခမားတဘောပဲရှင့်တဘောပဲမိန်းကလေးလည်းသုံးလို့ရတယ်ယောက်ျားလေးလည်းသုံးလို့ရတယ်ပေါ့နော်แล้วแต่คุณရှင့်တဘောပဲနင့်တဘောပဲခမားတဘောပဲအဲ့လိုမျိုးပေါ့နော်แล้วแต่คุณใจเย็นๆစိတ်အေးထားပါใจเย็นๆစိတ်အေးထားပါใจเย็นๆစိတ်အေးထားပါเกินไปแล้วลืมตัวปีเกินไปแล้วลืมตัวปีเกินไปแล้วลืมตัวปีเสียเวลาအချိန်ကုန်တယ်เสียเวลาအချိန်ကုန်တယ်เสียဆိုတာကုန်တယ်ဆုံးတယ်ပေါ့နော်လူတည်သွားတယ်ဆိုရင်လည်းเสียชีวิตအဲ့လိုမျိုးပေါ့နော်เวลาဆိုတာအချိန်เสียเวลาအချိန်ကုန်တယ်ไม่สนใจစိတ်မဝင်စားဘူးไม่สนใจစိတ်မဝင်စားဘူးไม่สนใจစိတ်မဝင်စားဘူးไม่แน่ใจမတေချာဘူးแน่ใจဆိုတာတေချာတာပေါ့နော်ไม่แน่ใจဆိုတာမတေချာဘူးไม่แน่ใจမတေချာဘူးแน่ใจหรอတေချာလားแน่ใจหรอတေချာလားဒါမှမဟုတ်แน่ใจไหมဆိုတာလဲတေချာလားပဲပေါ့နော်แน่ใจหรอလို့ပြောချင်လဲရတယ်แน่ใจไหมလို့ပြောချင်လဲရတယ်ပေါ့နော်နှစ်ခုစလုံးရဲ့အဓိပ္ပာယ်ကတေချာလားဆိုတဲ့အဓိပ္ပာယ်ပဲဖြစ်ပါတယ်ไม่มีทางမဖြစ်နိုင်ဘူးไม่มีทางမဖြစ်နိုင်ဘူးไม่มีทางမဖြစ်နိုင်ဘူးစက်ကားတွေထဲမှာဆိုရင်ခဏတွေ့ရတယ်ပေါ့နော်ไม่มีทางအဲ့လိုမျိုးပြောတာပေါ့နော်မဖြစ်နိုင်ဘူးเป็นไปไม่ได้မဖြစ်နိုင်ဘူးခုနไม่มีทางဆိုတော့လည်းမဖြစ်နိုင်ဘူးနီးလည်းမရှိဘူးအဲ့လိုမျိုးပေါ့နော်ทางဆိုတာလမ်းကိုပြောတာပေါ့နော်ခုနကไม่มีทางဆိုတော့လည်းမဖြစ်နိုင်ဘူးအခုလည်းเป็นไปไม่ได้ဆိုတော့လည်းမဖြစ်နိုင်ဘူးပဲပေါ့နော်နှစ်ခုစလုံးရဲ့အဓိပ္ပာယ်ကအတူတူပါပဲเป็นไปไม่ได้မဖြစ်နိုင်ဘူးเป็นไปไม่ได้မဖြစ်နိုင်ဘူးเป็นไปไม่ได้မဖြစ်နိုင်ဘူးอย่าพูดมั่วရှောက်မပြောနဲ့อย่าဆိုတာမကလနဲ့အဲ့လိုမျိုးပေါ့နော်พูดပြောတယ်มั่วရှောက်ပြောတယ်အဲ့လိုမျိုးပေါ့နော်มั่วဆိုတာရှောက်အဲ့လိုမျိုးပေါ့နော်อย่าพูดมั่วရှောက်မပြောနဲ့อย่าพูดมั่วရှောက်မပြောနဲ့อย่าพูดมั่วရှောက်မပြောနဲ့